ବୋଲେ ମକର ଘରକେ ଯିମା। ଏ ମା, ତ ଜାନଲି। ଏତେ ଜଲଦି ଯିମା ନ? ଠିକ ଅଛେ ମା। ଟାଇମ ତ ସରିଗଲା ନ ମାମୁ। ଓଏ! ସକାଲ ପତକ ବି ରହିଥିତା। ହଁ ଗୋ। ବୋଲେ ଯିମା। ଠିକ ଅଛେ ମା, ଯିମା। ହେନ୍ତା। ଆଗୋ ତହୁଁ ଦୂତିକା ସପ୍ତର ଚାଲିଲେ। ଚନ୍ଦ୍ରସେନାପୁରେ ପ୍ରବେଶ ହେଲେ। ଶାଶୁ ନନନ୍ଦ କେହି ନାଇଁ ସଙ୍ଗେ, ଶାଶୁ ନନନ୍ଦ କେହି ନାଇଁ ସଙ୍ଗେ। ତହୁଁ ଦୂତିକା ସପ୍ତର ଚାଲିଲେ। ଚନ୍ଦ୍ରସେନାପୁରେ ପ୍ରବେଶ ହେଲେ। ଇ ଘର ତାରା ମୋର ଶାଗ ଡୁହୁରି, ଆକେ ଗଲେ ଲେମ୍ବୁ ବାରି। ପହେଲା ପହେଲା ଯଦି ବଛା ବଲଦ କି ବଲଦ ହଲ୍ ହଉ, ଯଦି ଫାନ୍ଦବୁ, କିଛି ନି, ଇଆଡ଼େ ସାଡ଼େ ନର୍ଦାବା। ଯଦି ବନେ କରି ଦୁଇ ଚାରି ଏକର ଯଦି ଜୁତି ଦେଲୁ, କେନ୍ ବାଟେ ସେ ଲେଞ୍ଜ ପଡ଼ିଥିବା ଆର୍ କେନ୍ ବାଟେ ଝାଡ଼ା ବସି କରି ଶୁଇବା, ତା ଠିକ୍ ନି ହୁଏ। ନାଇଁ ମା, ଠିକ୍ କହୁଛୁ ଗୋ। ମାଛି ବି ଖେଲି ନି ପାରେ, ଖର୍ସି ଲଟକି ଥିବା ନୁହ। ତୋର ମା ବୁଆ ବନେ ପାଠ ପଢୁଛନ୍ ମା। ମାମୁ, ଇଟା ପହେଲା ପହେଲା ଖନି ବଲଦ କିନି। ହଏ ଗୋ। ବାହେଲେ ବି ଯାହିଁ ତାହିଁ ଘିଚେ ଆର୍ ବି ଟିକେ ନେବି। ହଏ। ଯଦି ବନେ କରି ଫନ୍ଦ ଆସିଗଲା, ଦୁଇ ଚାରି ଏକର ଯଦି ଜୁତି ଦେଲୁ, ପସ୍ତାଉଥିବୁ ମା। ତୁଇ ମିର୍ଚା ପାନ୍ ନାକେ ରୁକଲେ ବି ଆର୍ ଉଠେନି ନୁ ଆର୍। ହେ। ଇ ଘର ତରା ମୋର ଶାଗ ଡୁହୁରି, ଆକେ ଗଲେ ଲେମ୍ବୁ ବାରି। ଘର ତରା ମୋର ଶାଗ ଡୁହୁରି, ଆକେ ଗଲେ ଲେମ୍ବୁ ବାରି। ଇ ବାରିର ମଝା ମଝି କେ ଦେଲା ନ ଭାରି ଗୋ ଢୁଲିଆ ମାମୁ। ଇ ଗଛର କସି ଲେମ୍ବୁ ନେଲା ଧାରି। ହଏ ଗୋ ପିଲା, ଗଛର କସି ଲେମ୍ବୁ ନେଲା ଧାରି। ହଏ ଗୋ ମାମୁ, ଗଛର କସି ଲେମ୍ବୁ ନେଲା ଧାରି। ହଏ ଗୋ ପିଲା, ଗଛର କସି ଲେମ୍ବୁ ନେଲା ଧାରି। ଗାଡ଼ୁଆ ହାତକେ ବନେ ଚିପି ଦଉଛେ। ହଏ, ମୁଇଁ ବରକସ୍ କମ୍ ଅଛେ ବୋଲୁଥିଲି। କେନ ଚିପିଲି ବୋ? ହାତକେ। ହାତକେ? ଆଗ ତହୁଁ ଦୂତିକା ସପ୍ତରେ ଚଲିଲେ, ଚନ୍ଦ୍ରସେନାପୁରେ ପ୍ରବେଶ ହେଲେ। ନଣନ୍ଦ କେହି ନାଇଁ ସଙ୍ଗେ, ଶାଶୁ ନଣନ୍ଦ କେହି ନାଇଁ ସଙ୍ଗେ। ରାଧାକୁ ଭେଟିଲେ ଏମନ୍ତ ଯୁଗେ ମା। ରାଧିକା ଚଞ୍ଚଳା ପଚରନ୍ତି ରାଇ, କି କାରଣ ସହି ଆଇଲ ପଚରନ୍ତି ରାଇ ମକର, କି କାରଣ ସହି ମକର ଲୋ। ବିଜେ କଲା। ମକର, ମା କାଲେ ନାଇଁ କି ବେଲେ ନାଇଁ, ଏତେ ସାରା ତମେ କେନ୍ତା ଆସଲ ଲୋ? ହଇ କାର୍ଜି କଲେ ହସବୁ, ଟେରନ ପେଞ୍ଚ ହେଇଗଲା। କାଁ ବୋଇଲୁ? ଟେରନ, ଟେରନ, ଟେରନ ପେଞ୍ଚ ହେଇଗଲା। ଟେରନ ନାଇଁ ସେ। କାଣା ସେ? ହେଟା ରେଲଲ ବୋଲସନ୍, ରେଲଲ। ତୁଇ ଜାନିଛୁ। ହାଁ? ଗାଡ଼ସା ଟେରନ, ଟେରନ। ଟେରନ କେନେ ଚଲୁଛେ? ଆମର ବଙ୍ଗାଲର ଆଡୁ ଆସି। ବଙ୍ଗାଲେ ବୋଇଲା? ପଚରେ ଦେଖ, ମୋର ମକର ଜାନିଛୁ ନା ରେ। ହେଲେ ବଙ୍ଗାଲେ କେନେ ଅଛେ? ଏ ମାଇ ଭାଇ କେ ବି କେନି ଡାକାରେ, ଆମର ବଙ୍ଗାଲର ଆଡୁ ଟେରନଟେ ଆସି, ସୋନପୁର ଆଡେ ଯାସି ଦେଖବୁ। ବଙ୍ଗାଲେ ନୁହେଁ ସେ। ହେଟା ବଲାଙ୍ଗୀର ଲୋ। ହଁ, ହଁ, ହଁ। ବଲାଙ୍ଗୀର ହେଟା। ତୁଇ ପଢିଛୁ ରେ ମା, ଆର୍ ମୁଇଁ କାହିଁ ପଢମି ରେ? ମତେ ଦେଖ ତ ବାନୁଛେ ଯେ, ବଙ୍ଗାଲେର, ବଙ୍ଗାଲେର। ବଙ୍ଗାଲେ ବୋଇଲେ କେହି ନାଇଁ ଜାନେ। ଗୁଟେ କଥା ବୋଲ ତ, ଆମର ମୋର ମୁସ୍ ବେଲା ନା ରେ ଉଦ୍ଧବର ମା, ଏ ବରଷଟାକୁ ବରଷ ବିହା ହେଲୁନ, ଫୋନ୍ ନି, ଫାନ୍ ନି, କଥା ନି, ବାର୍ତ୍ତା ନି, ଆର୍ ଚାର୍ ମକର ଘରେ ଯିମା ରେ ଘାରେ ମୁଇଁ ଉଷ ଦେଲି ବୋଲ ତ। ଯେ ଯୋଉ ଯିମା ବୋଇଲି ଗୋ, ଯେ ମୋର ମୁନାଟେ ଧଇଲା, କୋଦେଲ କୁଲା, କାଣା କାଣା ଘିନି ମକର ଘରେ ଯିମା ବୋଲି ବୋଲି। ହଁ। ଘିନଲା, ଆର୍ ମୁଇଁ ବୋଇଲି, କେନ୍ତା କରି ଯିମା ଗୋ ବୋଲି, ଏ ଟେରନରେ ଯିମା ରେ ବୋଇଲା ମତେ। ହଁ। ବା ମୋର ମୁନୁଷ ମତେ ବଢିଆ ଭାବଲା ରେ, ଏଟା ବୋଇଲି ବୋଲ ତ। ହଁ। ବୋଇଲେ କୋଦେଲ ଘିନି ଘୁନା କରି ଆଏଲା, ଆର୍ ସେ ବଙ୍ଗାଲର ଟେରନଟେ ଆଏଲା। ଫେର୍ ବଙ୍ଗାଲରେ ବୋଇଲ। ହେଟା ଯେ କେହେ ସୋର୍ ନି ପାଏ, ମୁଇଁ ବଙ୍ଗାଲର ଆଡୁ ଆଏଲା ଟେରନଟେ। ହଁ, ବଲାଙ୍ଗୀର, ହଁ। ହଁ, ଯେନ୍ତା ସେ ଟେରନ ଠିଆ ହେଲା। ହଁ। କାଣା ଭାବଲା ଯେ ମା ଟେରନ ଥି ବଗମୁ ରେ ବୁଝା, ଟେରନ ଯେନ୍ତା ଠିଆ ହେଲା ତ ଠିଆ ହନ୍ ସାର୍ ପାରେ କେ। ଫୁସ୍ ବୋଲ। ହେଲା ରେ ଗାଡ଼ସା ଟେରନ ପେଞ୍ଚ ହେଇଗଲା ବୋଇଲି। ଆର୍ ମୁଇଁ, ହଏ, ନା ଗୋ ଫୁସ୍ କଲା ହେନେ। ମୁଇଁ ବୋଇଲି, ଇ ଗାଡ଼ସା ଟେରନ ଆଘ ଏନ୍ତା ଉତ୍ପତିଆ ଥିଲା କି ମତେ ଦେଖଲା ଫୁସ୍ କଲା ଗା ବୋଲୁଛେ ମୁଇଁ। ଇ ବେଲା ପେଞ୍ଚ ହେଇଗଲା ରେ ବୋଲା, ଚାଲି, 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 ଆଜେ ତୁମର ଘରକେ ଆଇଲୁ। ଗୁଟେ କବା କେନ୍ ବାଟେ ଆଇଲ ଲୋ? କେନ୍ ବାଟେ ଆଇଲ? ଗାଡ଼ସା କପା ବାରି ବାରି ବାଟେ ଖାଁଚି, ଖାଁଚି ଆନିଛେ। ମୁଇଁ ହେ ବାଟେ ବସରା କରୁଛେ। ସିଧା ଛାଟ କରୁ ବୋଇଲା। ଛାଟେ ଛାଟେ ଆଇଛୁଁ, କପା ବାରି ବାରି। କବାର ପଡଲା ଜାନୁ ନା ଗୋ ମା। ହେ, ମାମୁ। ମାମୁ, ମାମୁ, ମାମୁ। ଏ ମକର। ଆଁ? ସଜନୀ ରେ ସଜନୀ, ତମେ ମୋର ମୁଡ଼ଖୁଚା ଖିରପିନି। କେତେ ଖେଲୁଥିଲା, ହଁ। କେତେ ବୁଲୁଥିଲା, କେତେ କାଣା କରୁଥିଲା ଲୋ, ସବୁ ପାସୋରି ଦେଲ ତମେ। ହଁ, ସେଟା ତ। ହଁ, ହଁ, ହଁ। ସଜନୀ ରେ ସଜନୀ, ତମେ ମୋର ମୁଡ଼ଖୁଚା ଖିରପିନି। ହଁ, ହଁ। ଦେଖଲା ବେଲୁ ମୋର ସର ପଡୁଛେ। ଦେଖଲା ବେଲୁ ମୋର ସର ପଡୁଛେ ଯମୁନା ଘାଟର ପାନି, ଯମୁନା ଘାଟର ପାନି। ଏ ସଜନୀ। ହଁ। ଆର୍ ସଜନୀ ରେ ସଜନୀ, ତମେ ମୋର ମୁଡ଼ଖୁଚା ଖିରପିନି। ସଜନୀ ରେ ସଜନୀ, ତମେ ମୋର ମୁଡ଼ଖୁଚା ଖିରପିନି। ସଜନୀ ରେ ସଜନୀ, ତମେ ମୋର ଗାଧୁଆ ଘାଟର ପାନି। ଦେଖଲା ବେଲେ ମୋର ସର ପଡୁଛେ। ଆର୍ ଦେଖଲା ବେଲେ ମୋର ସର ପଡୁଛେ ଯମୁନା ଘାଟର ପାନି ରେ, ଯମୁନା ଘାଟର ପାନି। ଆର୍ ସଜନୀ ରେ ସଜନୀ, ତମେ ମୋର ମୁଡ଼ଖୁଚା ଖିରପିନି। ଆର୍ ସଜନୀ ରେ ସଜନୀ, ତମେ ମୋର ମୁଡ଼ଖୁଚା ଖିରପିନି। ମକରା। ଦରପନ କଜର ମଖା ଲାଲ ଟହ ଟହ ଗାଲା। ଦରପନ କଜର ମଖା ଲାଲ ଟହ ଟହ ଗାଲା। ତୋର ଗୁରି ଗାଲେ କେ ସିନ୍ଦୁର ମଖା ସୁନ୍ଦରୀ ଦିଶୁଛ ଜହା। ଏ ମକରା। ଆରେ, ସତ୍ କଥା କହ, ତୁମେ କାଣା ଖାଉଛ ଏନ୍ତା ଦିଶୁଛ ବୋଲଛେ? କିଏ? ଭିଟାଙ୍ଗି। ଥୁତନା ଥି। କାଣା ଖାଉଛ? ଭିଟାମିନ୍ ନାଇଁ ବଢ଼ିଆ ନୁ। କାଁ ସେ ବୋଇଲେ? ମୁଇଁ କାଁ ସେ ବୋଇଲେ? ଇ କାଁ ସେ ବୋଇଲେ? ହଁ? ଓ, ଭିଟାମିନ ଖାଉଛ? ହଁ, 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 ହଁ। ଏ ମକର, ମୁହଁ ଦରପନ କଜଲ ମଖା ଲାଲ ଟହ ଟହ ଗାଲ। ବୁଢ଼ୀ ଗାଁ ଲେଖେ ସିନ୍ଦୁର ମଖା ସୁନ୍ଦରୀ ଦିଶୁଛ ଜହ। ବୁଢ଼ୀ ମୁହଁକେ ସିନ୍ଦୁର ମଖା ସୁନ୍ଦରୀ ଦିଶୁଛ ଜହ। ଆରେ ଦେଖଲା ବେଲେ ମନ ସର ପଡୁଛେ। ଦେଖଲା ବେଲେ ମନ ସର ପଡୁଛେ ଯମୁନା ଘାଟର ପାନି, ଯମୁନା ଘାଟର ପାନି। ଏ ସଜନୀ, କାଣା ହେଇଛେ ଜାନିଛ? କାଣା ହେଲା? ଲାଲ ଟହ ଟହ ସିନ୍ଦୁର ମଖା। ଏ ମକରା। ହଁ, ହଁ। ତମେ ସିନ୍ଦୁର ଯେନ୍ ମାଖିଛ, ବଡ଼ା ସୁନ୍ଦର ତ। ମୁଇଁ ଏବେ ଟିକେ ବଢ଼ିଆ କରି ଲଗାସି। ସତେ କାଏ? ହଁ। ଆରେ ମୁହଁ ଦରପନ କଜଲ ମଖା ଲାଲ ଟହ ଟହ ଗାଲ। ଆରେ ଗୁରି ମୁହଁକେ ସିନ୍ଦୁର ମଖା ସୁନ୍ଦରୀ ଦିଶୁଛ ଜହ। ଦରପନ କଜଲ ମଖା ଲାଲ ଟହ ଟହ ଗାଲ। ଆରେ ଗୁରି ମୁହଁକେ ସିନ୍ଦୁର ମଖା ସୁନ୍ଦରୀ ଦିଶୁଛ ଜହ। ଆରେ ଦେଖଲା ବେଲେ ମନ ସର ପଡୁଛେ। ଦେଖଲା ବେଲେ ମନ ସର ପଡୁଛେ ଯମୁନା ଘାଟର ପାନି ରେ, ଯମୁନା ଘାଟର ପାନି। ଏ ସଜନୀ, ସଜନୀ ରେ ସଜନୀ, ତମେ ମୋର ମୁଖ ଚାକିର ପିନି। ସଜନୀ ରେ ସଜନୀ, ତମେ ମୋର ଯମୁନା ଘାଟର ପାନି। ମକର ହୋ। ଆଏଁ? ତମକୁ ଦେଖଲା ବେଲୁ ଭାଇଲୋ, ମୋର୍ ଛାତିଟା ଧକ୍ ଧକ୍ କରୁଛେ ଲୋ। ହେଲେ, ଆଏଁ? ଯେତ୍କି ତମର ବୟସ ଯାଉଛେ ଲୋ, ତମେ ଆର୍ ଆର୍ ଜୁଆନ୍ ଜୁଆନ୍ କେନ୍ତା ଦିଶୁଛ ବୋଲଛେ। ଏ ମା, ଦେଖ, ମୁଇଁ ଖଟ ବଲି ଶୁଇଛେ, ଭାତ ବଲି ଖାଉଛେ, ମୋର୍ ଠାଟ ନାଇଁ ନ କାଁ ଗୋ? କିଏ ଜାନେ ମା? ତୁଇ ଥା ମା, ହେନ୍ତା କାଁ ବେଲୁ? ମୋର୍ ଘରଟା କହେସି, ଦିନକ ଗୁଟେ ଡେଜଲିଂ ହେବୁ ବୋଲସି ନା ଗୋ? ହଁ। ମୁଇଁ ସଫା ସଫା ନା ଗୋ। ହଁ। ମୁଇଁ ମୋର୍ ଚିନ୍ତା ନି। କାଁ ବୋଇଲ? ମୋର୍ ଚିନ୍ତା ନି। ଆରେ ବୟସ ଯାଉଛେ ଯେତ୍କି ତୁମର କୁଆଁରୀ କୁଆଁରୀ ଦିଶ। ଆରେ କାଠାନେ ଏବେ ଭାବ ରଖିଛ ଯେ ମୋର୍ ଠାନେ ନାଇଁ ବିଷ। ରଖନି। କାଁ ବୋଇଲ? ଇଥର ଇ ତାକର୍ ସାଙ୍ଗେ ଭାବ ରଖିଛେଁ। ଆଗ ପହଲା ବୁଲୁନ ନାଇଁ ଥିଲି। ହେ ଦାଢ଼ିଟା ତମର ଷ୍ଟାଇଲରେ ରଖିଛ? ମୋର୍ ଲାଗି ଦାଢ଼ି ପକାଲେ ନିକଲିବୁ ଗାଡ଼ ସା ବୋଲେ ନା ରଖିଛେଁ ଇଟା। ମତେ ଦାଢ଼ି ବଡ଼ା ହନ୍ ଲାଗ୍ସି ନା ହେତି। ତାର ବୁଆ ମା ବସିଛନ୍ ବଲ। ହେଟା ତ ଆମର ଧାନ ବିହନ ପକାଲା ବଟେ ପକେଇଛୁ ନା ଗୋ। ହେ। ଆମେ ସତେ କା? ହଁ। ଆରେ ବୟସ ଯାଉଛେ ଯେତ୍କି ତୁମର କୁଆଁରୀ କୁଆଁରୀ ଦିଶ। ଆରେ କାଠାନେ ଏବେ ଭାବ ରଖିଛେ, ମୋର୍ ଠାନେ ନାଇଁ ମିଶ। ଆରେ କାଠାନେ ଏବେ ଭାବ ରଖିଛେ, ମୋର୍ ଠାନେ ନାଇଁ ମିଶ। ଆରେ ବିପିନ ବୋଲେ ହେ କାଲୁର ସାଙ୍ଗେ। ଆରେ ବିପିନ ବୋଲେ ହେ କାଲୁର ସାଙ୍ଗେ, ଯାସୁ ଜାନି ଜାନି ରେ, ଯାସୁ ଜାନି ଜାନି। ଏ ସଜନୀ, ସଜନୀ ରେ ସଜନୀ, ତମେ ମୋର ମୁଡ଼କୁ ଚାକିରି ଫିରି। ସଜନୀ ରେ ସଜନୀ, ତମେ ମୋର ଯମୁନା ଘାଟର ପାନି। କର, ମତେ ଆର୍ ଗୁପା ଗୁଲା ନାଇଁ କରନ ଲୋ। କାଁ ହେଲା ଯେ ଆସିଛ ଯେ ମତେ ଖୁଲା ଖୁଲି କରି କହ। କଥାଟେ କହେମି ମକର? ହଁ, ହଁ। କଲେ କଲେ କହେମି କି ରଡ଼ି କରି କହେମି, ତୁମେ ଯେନ୍ତା ବୋଲବା ହେନ୍ତା କହେମି। ଓ, ସଜନୀ ମାନଙ୍କର କଥାକେ ରିସ୍ମି ହେସନ୍ କା, କୁହ ନା ଯେ କାଁ ହେଲା ଯେ? ନାଇଁ, ରିସ୍ମି ସାଙ୍ଗେ କିଛି ନି। ତୁମେ ଯଦି କହେବ କଲେ କଲେ କହ ବଲେ କଲେ କଲେ କହେମି, ଆର୍ ବଡ଼ଘା କହ ବଲେ ବଡ଼ଘା। କହ, କହ। ତୁମର ଆମର ଭିତରିଆ କଥା କାଁ ବୋଲୁଛ, କଲେ କଲେ କହେମି, ବଡ଼ଘା କହେମି? ଯେନ୍ତା କହେଲେ ଚଲବା ଲୋ। ଆସ। ଇଟାର ଆକ୍ସନ ଦେଖ ରେ ମା। ଆମର କଥା ଭିତରିଆ କଥା। ହଁ, କରୁ ବୋଲେ ଭାଇ, କେଡ଼େ ଗାଡ଼ି ବସୁ ରେ। ଗୁଦ୍ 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 କରୁଛୁ। ଦେଖ, କେନ୍ତା କରୁଛୁ ନା ଗୋ? ଗୁଦ୍ ଗୁଦ୍ କରୁଛେ। ତୁଇ କାଁ କାନ୍ଦୁଛୁ ରେ? ଚିହ୍ନି ପାରିଲ କି ନାଇଁ, ତୁଇ ବଢ଼ିଆ କହିଦେମି। ରହ, କହୁଛେଁ, ରହ। ରହ, କହିଦେସି, କାଁ କରୁଛୁ? ତୋର ମନ କାଁ ଘୁଟ ଘୁଟ ବନା ଗୋ? କହିଦେ। କହିଦେସି। ହଁ, ହଁ। ଆଗୋ ଦୁତିକା ବଇଲେ ଶୁଣଲ ସହି, ଆର୍ ଗୁପତ କଥା ଏ କହିବି ମୁହିଁ। ହେତ୍କି କହେଲ ଭାଇ ଖାଇ, ମତେ କିଏ ଭଲ ପାଉଛେ ଯେ ନା ହେଲା କଥା କହିବା ରେ। ଭାଇ ଖାଇ ବାଙ୍ଗରି ବହୁ ଅଲକ୍ଷଣୀ ନଷ୍ଟ ଚରିତ୍ରା ଭାଇ ଖାଇ। ଏ ମା, କିଏ କାଁ ବଏଲା ଗୋ? କେହି କିଛି ନାଇଁ। ଭାଇ ଖାଇ ପଟରଟା ହେ ମରତୁ ଯେ ବିଟପି ଅଲକ୍ଷଣୀ ନଷ୍ଟ ଚରିତ୍ରା ଭାଇ ଖାଇ ଗୋଟ କୁବି ବାଙ୍ଗରି ବହୁ। ଚୁନି ମାଝି ଧରା ପଡସି। କେନୁ? ଚୁନି ମାଝି ସଡ଼ନ ଧରା ପଡସି। କେନ୍ତା କରି ଧରା ପଡସି? ଏ, ମୋର ଏଲାଉନ୍ସ ଦେ। ହଁ? ଏଲାଉନ୍ସ। ଚୁନି ମାଝି ସଡ଼ନ ଧରା ପଡସି। କାଁ କରବୁ ରେ? ତୋର ଏଲାଉନ୍ସ ରେ କହ। ଚୁନି ମାଝି ସଡ଼ନ ଧରା ପଡସି। ମୁଇଁ ଚୁନି ମାଝି ଦିଶୁନି। ତୁଇ କେତେବେଲେ ବି ନାଇଁ। ମତେ କିଏ କହି ନି ପାରେ। ଛିଟକା ବନ୍ଧା ହେଇଛି। କିନ୍ତୁ ଜଣଙ୍କର ଜିନିଷ ଦେଖିଲେ ସହି ପାରିବି ନାହିଁ। କାଁ ବୋଇଲୁ? ମତେ କିଏ କହି ନି ପାରେ। ନାଇଁ, ତତେ କେହି ନାଇଁ କହି, ତୋର ଛିଟକା ବନ୍ଧା ହେଇଛି ତୋର। ବୁଝାନି, ସୁଝାନି, କିଛି ନି, କମ ସେ କମ ଟିକେ ଭୁଇଁରେ ରାଁଡ଼ି ଝି ଆର୍ କହେବୁ ମତେ, ବାର କଥା କହେବୁ, କାଁ ବୋଇଲୁ? ସତ୍ କହୁଛୁ? ହଁ। ମୁଇଁ ଜଣେ ପିଟଲେ ମାରଲେ ବି ସହେସି, କିନ୍ତୁ ପଇସା ଲାଗି। ବହୁତ ସହେସି। ଆଗୋ ଦୁତିକା ବଇଲେ ଶୁଣଲ ସହି, ଆର୍ ଗୁପତ କଥା ଏ କହିବି ମୁହିଁ। କା କଥା ଲୋ? ମତେ ପଠେଇଛନ୍ତି ନନ୍ଦ ନନ୍ଦନ। ନନ୍ଦ ନନ୍ଦନ ବୋଇଲେ ସେ ମୋର ଭଞ୍ଜା। ନନ୍ଦ ନନ୍ଦନ ବୋଇଲେ ସେ ମୋର ଭଞ୍ଜା କା, ସେ କାହ୍ନୁ କା? ହଁ, ହଁ, ସେ ଗୋପପୁର ସେ ପିଲା। କାଁ ବୋଲିଛ? କହିଛେ ତ ସେ। କାଁ ବୋଲିଛନ୍ କହ ତ? ଆଗୋ ମତେ ପଠେଇଛନ୍ତି ନନ୍ଦ ନନ୍ଦନ। ହଁ। ତୁମ ଠାରେ ତାଙ୍କର ରହିଛ ମନ, ସେ ତ ପୁରୁଷ ଢବର। ପିଲା ମତେ ଭଲ ପାଇବେ। ହେ ମୋର ଭଞ୍ଜା ମତେ ଭଲ ପାଇବେ। କୋଉଟା ତ? ହେ କାହ୍ନୁ ମତେ ଭଲ ପାଇବେ। ହଁ। ନାରା କଥା କହି ଆଇଛୁ। ଏ ଭାଇ ଖାଇ, ଏ ଭାଇ ଖାଇ। ନାରା କଥା କହି ଆଇଛୁ ରେ ବିଟପି। ଏ ଭାଇ ଖାଇ ପଟର ଟାହି ମାରିବୁ, ଗାଡ଼େ ଯିବୁ, ଖାଡ଼େ ଯିବୁ ରେ ଭାଇ ଖାଇ। ଏ ମା ପର ଡେଙ୍ଗ ପାହାର। ହଁ। ମୋର୍ ଟୁଣେ କାଣା ଆଉଛେ? କିଛି। ର ଗାଡ଼ସୁଆ, ତୁଇ ଆଗେ ଛେକି ନି ହୋ। ତୁଇ ଆଗେ ଛେକି, ତୁଇ, ତୋତେ ଡାକଲେ ତୁଇ ଆଇବୁ, ନାହେଲେ ନି ଆଇବୁ, ହେଲା? ହଁ। ର ତ, ନା ଗୋ ମା, ମୁଇଁ କାଁ କାଁ ବଏଲି? ନାଇଁ, ମୁଇଁ କାଁ କାଁ ବଏଲି, ତୋର୍ କଥା ତୁଇ କହ। ମୁଇଁ କାଁ କାଁ ବଏଲି କେଁ? ନା ଗୋ, କାଁ ହେଲା? ଜଣେ ଖବର ଦେଇଛେ, ମୁଇଁ ଖବରଟା କହିଦେଲି। ମୋର ଦୋଷ ନାହିଁ। ରାଣୀର ଝି, ଡେଙ୍ଗ ପାହାର, ବଏଲର, ମତେ ବେଲେ ସମ୍ଭୁଛୁ, ନା ରେ ଭାଇ ଖେଇ। ଏ ସଉତେନ, ଏ ମୋର୍ ଘଏତାର କନିଆ ବୁଝେ ରେ। ନାଇଁ। ମୋର୍ ପୁଅ ମିତମା ବଲବା ରେ। ରାଣୀର ଝି। ତୋର ଇଚ୍ଛା ଥିଲେ ହଁ କର, ନା ହେଲେ ନାଇଁ। ନା ଲୋ। ହେତି କାଁ ଧର୍ମାର ଅଛେ। ସତ୍ କଥା କେ କାଁ ଫୋନ କରିଛୁ କି ନାଇଁ? ସତ୍ ସତ୍ କହ। ଫୋନ କଲୁ ନା ନାଇଁ? ମିସ୍ କଲ୍ ମାରୁଛେ। ଫୋନ କରିଥିଲୁ ନାଇଁ ଗଲା ରାତି? କରିଛୁ କି ନାଇଁ? ଏଇ ଖିରଜି। ଏ ମା ରାଧିକା ବୋଇଲେ ବାଇକି ହେଲୁ। କାହାର? ପଇସା ପତର ବେଲେ ବି ଦେବାରେ ଭାଇ ଖେରି, ହଁ କହ। ନା, ପଇସା ବେଲେ ବି ଦେବା। ଏ ମା ରାଧିକା ବୋଇଲେ ବାଇକି ହେଲୁ। ଆରେ ପାପ ଚରିତ୍ର କହ ଶିଖିଲୁ, କହ ଶିଖିଲୁ। ଆଗୋ, ଇ ଫୋପପାଲିର ଗାଁ ଲୁକେ ଶୁନ। କାଁ ପାଲି? ଫୋପପାଲି କାଏଁ ଯେ? ଫୋପପାଲି ନାଇଁ ରେ। ହାଁ? ଗୋପାପାଲି ବୋ। ହାଁ? ଗୋପାପାଲି। ମୁଇଁ ଯେ ଫୋପପାଲି ବୋଲଛି। ହଁ, ଆଗୋ ଇ ଗୋପାପାଲି ମୋର୍ ମା, ବାପା, କକା, ବବା, ଭାଇ ଦେଇ ଯେତେ ଅଛ ସମସ୍ତେ ଶୁନ। ଇଟା ପୁରା ପାପର ଚରିତ୍ର। ଲୋକ୍ ଦଉଲ ମହୁଲ କରୁଛନ୍। ଲୋକ୍ ଭଞ୍ଜା ପଚରା ଗୁଡ଼ି ଧୁକିରି ପାଏନ୍ ପିଉଛନ୍। ଇଟା ପୁରା ପାପର ଚରିତ୍ର। ହେ ପ୍ରଭୁ, ତୁଇ ଥିଲେ ମୁଇଁ ବୁଝମି। ନା ଗୋ ମା। ମାମୁ, ମାମୁ। ଇଟା ପୁରା ପାପର ଚରିତ୍ର। ହେ ପ୍ରଭୁ। ଜାନେ ପରେ ଗୁଟେ ପାପର ଚରିତ୍ର ପରେ। ଏ ମା ରାଧିକା ବୋଇଲେ ପାଇକି ହେଲୁ, ଏ ପାପ ଚରିତ୍ର କହୁଁ ଶିଖିଲୁ, କହୁଁ ଶିଖିଲୁ, କହୁଁ ଶିଖିଲୁ? କୃଷ୍ଣ ଅଟନ୍ତି ମାନ୍ୟ ଭଣଜା। ର, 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 କାଁ ବୋଇଲୁ? ସେ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଚପାକ, ଚପାକ, ଚପାକ ଧନିଆ ଲାଙ୍ଗଛାଟ। ହଁ। ଭଞ୍ଜା ବୋଲୁଛେ, କୁକୁରା ପୁଷବ ମାଇ ଆର୍ ମାଝି ରଖବ ମାଇ। କୁକୁରା ପୁଷବ ଗଞ୍ଜା, ଘଏତା କରବ ଭଞ୍ଜା। ବାହ୍ମଣ ପିନ୍ଧା ପଏତା, ଭଞ୍ଜାକେ ବୋଲବ ଘଏତା। ଇଟା ପରେ ଭଞ୍ଜା ବଛରା ପରେ ହଁ କର। ଯିବୁ ଖାଇବୁ ଭାଇ କ୍ଷୀର ଝି। ହେଲେ ତମେ ବିଜେପି ଘରେ ଯେ ସଂସାର ସମସ୍ତେ ହେନ୍ତା କାମ କରବେ କା? ମୁଇଁ ଭଞ୍ଜା ବୋଲେ ବି ହଁ କରସି। ମାନ୍ୟ ଧାନ୍ୟ ବୋଲି କଥାଟେ ଅଛି, ଇଜ୍ଜତ ମହତ ବୋଲି ଗୋଟେ କଥାଟେ ଅଛି, ତୁମେ କାହାର ଏନ୍ତା କଥା ମତେ କହେଇଛ? ହଁ, ଦେଖ ଗୋ, ଯାର ମନ ଯହିଁ ରସେ ଆର୍ ମଲି ଫୁଲ ଫୁଲ ବାସେ। ସେ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ସେ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ତୋର କେତେକର ଭଞ୍ଜା? ମୋର ନିଜର ଭଞ୍ଜା ହେ ପିଲା। ତୋର ହକ୍ ଭଞ୍ଜା? ହଁ। ତୋର ନିଜର ଭଞ୍ଜା? ନିଜର ଭଞ୍ଜା ହେ ପିଲା। ପିଓର ଭଞ୍ଜା? ହଁ। ତୋର ଛାତି ପିଟା ଭଞ୍ଜା? ତୋର ଜଙ୍ଗ ପିଟା ଭଞ୍ଜା? ତୋର ନାହି କଟା ଭଞ୍ଜା? ତୋର ତେଲ ପିସା ଭଞ୍ଜା? ତୋର ହିଆ, ହିଆ, ହିଆ କଲା ଭଞ୍ଜା? ସତୀର ବାରିଆଡ଼େ ଘର, ସତୀକେ ବହୁଥିଲା ଚୁର। ସୁନ୍ଦରୀ ହେଲେ କାଁ କରସୁ ମୁହେଁ ନେଇ ତେଜ, ଆର୍ ବୁଢ଼ୀ ହେଲେ ବି ମୋର ଦିଲି ଭତ୍ତା କରି ଯେ ଅଁଟେ ଡେଙ୍ଗର ସେଜ। ନା ଗୋ, ଏତେ ନାଇଁ ସୁଧା। ସେ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଆଉ ତାଙ୍କ ନାମେ କହୁ ନ ପାଉଲ ଯା। ନ ଜାଣି କାଳିଆ କହିଥିବେ ବା, ଆରେ ନ ଜାଣି କାଳିଆ କହିଥିବେ ବା। ଦୁତି କାଲ। ମକର ମନେ ନା କଲୁ ବିଚାର। ଆରେ ନନ୍ଦୀ, ଆରେ ସେ ଗୋପପୁରର କାହ୍ନୁ ନାଇଁ କାଁ? ମତେ ଯେନ୍ ମାଇଁ ବୋଲସନ୍, ତମକୁ ମାଉସୀ ବୋଲସନ୍, ଯେନ୍ ସେ ଯଶୋଦା ନାନୀର ପୁଅ ଯେ। ଆଁ? ସେ ପିଲା ସାନଟେ ଥିଲା, ଏଡ଼େ ଥିଲା, ତମେ ତ ଦେଖିଛ ଏ ଛୁଆକେ। ସେ ପିଲା ପରେ ମତେ ଭଲ ପାଉଛନ୍ ଯେ ଦେଖ ତ, ନାହେଲା କଥା କହେଛେ, ହେ ଭାଇ ଖାଇ ବାଙ୍ଗରି ବହୁ ଯେ। ଆରେ ଭାଇ ଖାଇ। ଏ ମା, ଦେଖ ଗୋ। ମା, ତୋତେ ମୁଇଁ କାଁ ବୋଇଲି ଗୋ ମା? ତୋର୍ ନେ ମୁଇଁ ରେତି ହେଲି କେଁ? ମୁଇଁ ଅଲଗା ଲୋକର୍ ନେ କଥାବାର୍ତ୍ତା ହଉଛେଁ, ତୁଇ କାଁ କରି ଏନ୍ତା ହଉଛୁ? ଆ ତ କହେମି, ଆ, ଆ କହେମି। ନା ରେ, ଆମେ, ମତେ କାଁ ବୋଲସି? ମକର ବୋଲସି। ବଢ଼ିଆ କହ ରେ। ମକର ବୋଲସି ଲା? କାଁ ବୋଲସି ମତେ? ମକର ବୋଲସି। ମକର ବୋଲସି। ଭାଇ ଖେଜି ଲାତ କେନ୍ତା ମାଇଲୁ ରେ? ପଚରା, ପଚରା। ଲାତ କେନ୍ତା ମାଇଲୁ? ହେଥିର୍ ଲାଗି ଭାଇ ଖେଜି ତୁଇ ରହିଗଲୁନୁ, ଘର ବର କାହିଁ ନି ଜୁଟବା। ଜାନିଛୁ? ତୋର ଗୁଣ ଜାନିକରି ପଚରେ ଦେଖ। ଇ ଗାଁରେ ମୁଇଁ, ଇ ଗାଁରେ ଏକା ଆଠଟା ଘଇତା କରୁଛେଁ, ଗାଁରେ ପଚରେ ଦେଖ। କେତେଟା କରୁଛୁ? ଆଠ। ଆଠଟା ଘଇତା? ଗଲା ବେଲକେ ଦୁଇଟା ଭର୍ଣ୍ଣା କରିଦେଲି। ମା। ଦର୍ଜନଟେ ଭର୍ଣ୍ଣା କର। ରହିଥା। ଯେ ନା ରେ। କାଁ ରେ? ଭାଇ ଖେଜି, ଆରେ ମକର ବଇଛୁଁ, କମ ସେ କମ ମତେ ମୁଡ଼ିଆଟେ ମାରବାର କଥା। ମୁଡ଼ିଆ ମାଇଲୁ? ନାଇଁ। ହାଁ? ଆହା, ନଈର ଚାଲିରେ ତମେ ସରି ନାଇଁ ହୁଅନ। ର, ପହେଲା ମୁଡ଼ିଆ ମାରଲେ ତାପରେ କଥାବାର୍ତ୍ତା। ଇ ବାଟେ କାଁ ରେ? ଏ ମା ଗୋ, ଇତାର ମୁଡ଼ିଆ ମରା ଦେଖ ରେ, ମୁଡ଼ିଆ। ଆରେ ରାଣୀ ଥି ମୁଇଁ ହେରା ନି ଜାନି ତୋର ମୁଡ଼ିଆ ମରା। ଇବା, ମାଲ ହବା। ହେନ୍ତା କରି ମୁଡ଼ିଆ ମାରସନ୍? ମୋର୍ ବହୁ ଯାକେ ଦେବୁ, ଲହିଙ୍ଗା ଦେବୁ ବଲ। ହେଇ, ହେନ୍ତା କରି। ପୁରା ଲମ ଲମ, ଲମ ଲମ ରହ। ଲମ ଲମ ରହ। ପୁରା, ପୁରା ଛାଟ ପୁରା। ରହ, ଦେଖସି ରହ। ନା, ଇ ଫାଲ ଠିକ୍ ଅଛି। ହେଲେ ସମ୍ମାନଟେ ଦେଇ ନାଇଁ ଜାନ କେନ୍ତା? ତମକୁ ହେନ୍ତା ସମ୍ମାନ ଦେବ ବୋଲି କହିଥିଲି। ରହ, ଦେଖସି ତା, ଏ ମତେ ଖାବ। ନା, ଏଇଟା ଠିକ୍ ଅଛି। ଇ ଫାଲ ବି ଠିକ୍ ଅଛି। ଏ, ଭଲେ ଥା, ତଲେ ଥା, କୁଲିଆ ଡେଗଲା ଘାଇ। ଲାଖ ଲାଖ ଟଙ୍କା ଖର୍ଚ୍ଚା କରି ବିହା କରିଥିଲେ ଭାଇ ଖାଇ, ତୋର ଘଏତାକେ ଦେଲୁ ଖାଇ। ଉଠ। ମା, କାହିଁ ପଲାଲୁ ରେ? କାହିଁ ପଲାଲୁ? ତୋର କଲ୍ୟାଣ ଦେଖିକି ପଲେଇ ଗଲା। ର, କଥାଟେ ପଚରାମି ତଲା। ଇଏ ମା, ଇତାର ଚାଲି ଦେଖ ରେ। ଆର୍ ଥରେ ଚାଲି ଆ ତ, ଆର୍ ଥରେ ଚାଲି ଆ ତ। ଆରେ, ହେ ତାର ଚାଲି ଦେଖ, ଚାଲ ତ ଚାଲ। ଇଏ ସେ ଯେନ୍ ମାଛି କାନକେ ନି ସମସି କେଁ, ବହୁଆ ମାଛି ଯେନ୍, ଗାଏ ବଲଦ କେନ୍ତା ହେସନ୍ ନ? ହଁ, ହଁ। ଏନ୍ତା। ଏଇ ଖେର୍ ହେନ୍ତା ଚାଲବୁ କେଁ ରେ? ଭଲସେ ଚାଲ। ପୁରା କରେକ୍ଟ ଚାଲ। ଫେର୍ ହେନ୍ତା ଚାଲଲୁ। କେନ୍ତା ସେ ଚାଲବା? ଫେର୍ କେନ୍ତା ଚାଲବି ଯେ? ଏଇ ଖେର୍ ହେନ୍ତା ଚାଲବୁ। ହେନ୍ତା ଚାଲବୁ। ଏ ଦେଖ, ମତେ ଦେଖ, ବୁଢ଼ୀ କେନ୍ତା ଚାଲବା ଦେଖବୁ। ଦେଖ। ରହ, ଟିକେ ଚାଲି ଦେବୁ, ରହ। ନା, ନା, ହଉ। ଦେଖ, ତାର ଚାଲି ଦେ। ଟିକେ ଟିକେ ସାଇଡରେ ପିଲାକୁ ଦେଖୁଛୁ, ତାପରେ ଚାଲୁ କେନ୍ତା ଭାଇ ଖେଳି ଆସି। ସେ ମହୁମାଛି ସମ୍ଭାଳ ଚାଲୁଛି ଭାଇ ଖେଳି। ହେନ୍ତା ଚାଲବୁ? ଏ ମକର। ଏଁ? ତମେ ତ ଜାନୁଛ, ହଁ। ମୋର ସ୍ୱାମୀ ଅଛନ୍, ମୋର ସଂସାର ଅଛି। ମୁଇଁ ଗୁଟେ ବିବାହିତା ନାରୀ। ତମେ କାଁ ହେଲେ ଯେ ଜାନି ଜାନି ମୋର ସତୀତ୍ୱକେ ନଷ୍ଟ କରବା ଲାଗି ଚାହୁଁଛ? ଯେନ୍ ସ୍ୱାମୀ କରିଛେ ଦୁଃଖ ଯାଇକରି ଦାଦରେ ପଡୁଛି। ହେ ଜଙ୍ଗଲେ ବେଲ ପାଚେ କୁଆର କାଁ ସଦ ଯାଉଛି। ବାସି ଅଛେ ତତଲା ନେଇ, ଖଟ ଅଛେ ପିଢା ନେଇ, ଖାତା ଅଛେ ଡର ନେଇ। ଅଛେ ବଲବୁ, ବାସି ଭାତେ ମୂଷା ମରା ଦେଇ ଦେଇ ପଲେଇ ଯାଉ। ନା ଗୋ। ପତି ବିନା ଗତି ନାହିଁ, ନ ମିଳେ ସୁଖ ଶାନ୍ତିରେ ବିଟପି। ଏ ମକର, ଇ ସଂସାର ସବୁ ମା ମାନେ ଚାହେଁସନ୍। ଏ ପ୍ରଭୁ, ଇ ସଂସାରେ ମୋର କିଛି ପଛେ ନାଇଁ ଥାଉ, ହେଲେ ମୋର ଲାଖ କାତ ଥାଉ ବୋଇଲେ ସବୁ ମା ମାନେ ଚାହେଁସନ୍। ମୋରଟା ଭାଙ୍ଗିଗଲେ ଫେର୍ ପିନ୍ଧସି। ତେଣୁକରି ପ୍ରମାଣ ଅଛି, ଇ ସଂସାରେ ଯାହାର ପତି ନାଇଁ, ତାର ଗତି ନାଇଁ ନ ମକର। ହେଇ କଥା କହୁଛେଁ, ହେଇ କଥା କହୁଛେଁ। ଅଛେ ଯେ ହେରା ଏକେ ସାଙ୍ଗେ ଖଟିଛୁଁ। ଦେଖ, ମୁଇଁ ଦୁଇଟାର ମା କେନ୍ତା ଦିଶୁଛେଁ, ଆର୍ ହେ ରଙ୍ଗେ ଅଛୁ ତୁଇ ଦେଖ, ଚିନ୍ତା କର। ହେତି ଲାଗି ତ କହୁଛେଁ ନା ଭାଇ, ଖେଳି ବୁଝି ଯା ଟିକେ। ମକର ହୋ, ଲେହ୍ଲା ହଉ କି ବେଡ଼ା ହଉ, ଶିକ୍ଷିତ ହଉ କି ଅଶିକ୍ଷିତ ହଉ, ଧନୀ ହଉ କି ଗରିବ ହଉ, ଯେନ୍ତା ବି ହେଇଥାଉ, କଣା ହଉ କି କୁଜା ହଉ, ନିଜର ସ୍ୱାମୀ ନିଜର ଲାଗି ଦେବତା ଲୋ ମକର। ମୋର ସ୍ୱାମୀ ଥାଇ ଥାଇ କରି ମୁଇଁ କାହା ହେନ୍ତା ପାପ କାମ କରବି ଯେ ମତେ ନା ହେଲା କାମ କରବା ଲାଗି କହି ଆଇଛ। ତୁଇ କଣା ଘଏତା କର ମାର ବାଟ କଢ଼ଉଥା। ମୁଇଁ ବଦଲାସି ଘଏତା। ହେଁ। କାଁ କରତ? ହୁସିଆର ନି ହେଲେ ବଦଲାତେ ଯାଏସି। ସତେ କାଁ? ଆରେ ପତି ବିନା ଗତି ନାହିଁ, ନ ମିଳେ ସୁଖ ଶାନ୍ତିରେ ବିଟପି। ପତି ବିନା ଗତି ନାହିଁ, ନ ମିଳେ ସୁଖ ଶାନ୍ତିରେ ବିଟପି। ଏ ମୋର ବିଟପି ରେ, ଏ ମୋର ଲମ୍ପଟି ରେ, ଏ ମୋର କପଟି ରେ, ପର ପ୍ରୀତି ବଢ଼େ ବିପତ୍ତି। ଏ ମୋର କପଟି ରେ, ଏ ମୋର ଲମ୍ପଟି ରେ, ଏ ମୋର ବିଟପି ରେ, ପର ପ୍ରୀତି ବଢ଼େ ବିପତ୍ତି। ହଲୋ, ଏ ବିଟପି, ଇ ସଂସାରେ ପତି ଦେବତାଙ୍କୁ କାହାର ସହିତ ତୁଳନା କରସନ୍ ଜାନିଛ? କାହା ସହିତ? ଆରେ ପତି ସିନା ଚନ୍ଦ୍ର ସୂର୍ଯ୍ୟ ଲୋ, ପତି ବ୍ରହ୍ମା ବିଷ୍ଣୁ ଶିବ ମା। ପତି ପାଦେ ଚାରି ଧାମ ଲୋ। ସ୍ୱାମୀ ସେବା ନାରୀ ଧର୍ମ ମା। ପର ପ୍ରୀତି କଲେ ଦୂତୀରେ ଲକ୍ଷ୍ମୀ ଛାଡ଼ି ନ ପଳାନ୍ତି। ପର ପ୍ରୀତି କଲେ ଦୂତୀରେ ଲକ୍ଷ୍ମୀ ଛାଡ଼ି ନ ପଳାନ୍ତି। ଏ ମୋର ଲମ୍ପଟି ରେ, ଏ ମୋର କପଟି ରେ, ଏ ମୋର ବିଟପି ରେ, ପର ପ୍ରୀତି ବଢ଼େ ବିପତ୍ତି। ଏ ମୋର ବିଟପି ରେ, ପର ପ୍ରୀତି ବଢ଼େ ବିପତ୍ତି। ଚାଣକ୍ୟ ଋଷି ଗୁଟେ ଶ୍ଲୋକଟେ ପ୍ରମାଣ କଲେ। କାଁ ବୋଲି ଜାନିଛ? କାଁ ବୋଲି? ଆରେ ନକ୍ଷତ୍ର ଭୂଷଣମ ଚନ୍ଦ୍ର, ନାରୀଣାମ ଭୂଷଣମ ପତି। ନକ୍ଷତ୍ର ଭୂଷଣମ ଚନ୍ଦ୍ର, ନାରୀଣାମ ଭୂଷଣମ ପତି। ପୃଥିବୀ ଭୂଷଣମ ରାଜା, ବିଦ୍ୟା ସର୍ବସ୍ୟ ଭୂଷଣ। ଏ ମକର। ହଁ। ଆକାଶରେ ଯେନ୍ତା ତାରା ମାନଙ୍କର ଗହଣରେ ଚନ୍ଦ୍ର ନାଇଁ ଥିଲେ ଆକାଶ ସୁନ୍ଦର ଦେଖାଯାଏ, ହେନ୍ତା ଆମର ନାରୀ ମାନଙ୍କର ପାଖେ ଆମର ସ୍ୱାମୀ ମାନେ ନାଇଁ ଥିଲେ ନାରୀ ମାନେ ଅଶୋଭାପନ ଦେଖାଯାଏସନ୍ ଲୋ। ତେଣୁକରି ସେହି ପ୍ରାଣ ବଲ୍ଲରୀ କାବ୍ୟର ଗଙ୍ଗାଧର ମେହେର ପଦଟି ଲେଖିଛନ୍। ସ୍ୱାମୀ ଗୁରୁ, ସ୍ୱାମୀ ପରମ ବାନ୍ଧବ, ସ୍ୱାମୀ ସେବା ନାରୀ ଧର୍ମ। ସ୍ୱାମୀ ପଦେ ଭକ୍ତି ଅର୍ଚ୍ଚନା ରେବତୀ, ଅର୍ପି କରୁଥିବୁ କର୍ମ। ବେଶ, ବେଶ। ଏଇଟା ହଉଛି ନୀତି ନିୟମର କଥା। ହେତେ ତ ନୀତି ନିୟମ କରୁଛୁ ଗୋ ମା। ହେ ଘଏତା ଜଙ୍ଗଲେ କେନ୍ତା ରହୁଛେ? ସେ ଜଙ୍ଗଲେ ରହୁଛି। ହେତେ ତ ନୀତି ନିୟମ ଭାବୁଛେ। ହେ କଣଗୋକେ କାଁ କରି ଜଙ୍ଗଲେ ଛାଡ଼ିଛୁ? ହେ ମକର, କର୍ମ ହିଁ ଭଗବାନ। ମୋର ସ୍ୱାମୀ ତ ଗାଈ ଗୁଠେ ଢେର କରସନ୍, ହେ ଗାଈ ଦାମଙ୍କର କଥା ବୁଝସନ୍। ହେନୁ କ୍ଷୀର, ଦହି, ଛେନା ଆମେ ସବୁ ବିକି କରି ଚଲସୁଁ ଲୋ ମକର। କର୍ମ ହିଁ ଭଗବାନ। ଆମେ କର୍ମ କରୁଛୁ, ଏଟା ତମେ କାଁ ହେଲା ନାଇଁ ବୁଝୁଛ? ସେ ମଣିଷ ଘର ବୋଲି ନି ଜାନବାର। କାଁ ବୋଲି ସେ ଗାଈ ଲେଞ୍ଜକେ ଧରି ଯାର କିନ୍ଦୁଛେ ଯେ ମା, ମୁଇଁ ବି ତ ଛାଡ଼ି ଦେତି ଘର। ଗୋଟେ କଥା ମକର। ତମେ ଗୋଟେ ନାରୀଟେ ହେଇକରି, ହଁ, ଇ ନାରୀ ସମାଜର ଇଜ୍ଜତ ମହତ କାଁ ହେଲା ସଭାରେ ବିକୁଛ? ନାଇଁ ନେବାର ଗୋ ମା, ନାଇଁ ନେବାର। ମୋର ଏନ୍ତା ବେପାର କର ଯେ ଜହ ପଇସା ପାଇବ। ନାରୀ ଜାତିକେ ସଂସାରେ କେତେ ସମ୍ମାନ ମିଲସି ଜାନିଛ? ନାରୀ ଜାତିକେ ପ୍ରତ୍ୟେକ ଘରର ଗୃହଲକ୍ଷ୍ମୀ ବୋଲି ପ୍ରତ୍ୟେକ ଘରେ ସମ୍ମାନ ମିଲୁଛେ। ହଁ, ମତେ ବି ତ ସେ ସମ୍ମାନ ମିଲୁଛେ ଯେ ତମେ କାଁ ହେଲେ ଯେ ଅସମ୍ମାନ ହଉଛ? ମତେ ବି।